ອາດຈະໃນວັນນີ້ ກໍເປັນວັນດີ ເປັນດິຖີອັນວິເສດ ເຫດວ່າລະວິສັງຂານປີເກົ່າກໍລ່ວງພົ້ນໄປແລ້ວ, ປີໃໝ່ແກ້ວພະຍາວັນກໍມາຈຸຈອດລອດເຖິງ. ບັດນີ້ກໍໝາຍມີ ສູເຈົ້າສູທ່ານທັງຫຼາຍກໍບໍ່ລະເສຍຍັງຮີດອະດີດປະເວນີອັນດີງາມ ແຫ່ງສັບປຸລິສະເຈົ້າທັງຫຼາຍ ໄດ້ຂວນຂວາຍຈັດແຈງແຕ່ງດາ ນຳມາຍັງມະທຸບຸບຜາລາຈາດວງດອກເຂົ້າຕອກລຳຕຽນ ນ້ຳອົບນ້ຳຫອມ ກໍເພື່ອຈັກມາສຳມາຄາລະວະຍັງຕົນຕົວແຫ່ງຜູ້ຂ້າ ວ່າສັນນີ້ແທ້ດີຫຼີ. ບັດນີ້ຕົວຜູ້ຂ້າກໍມີທຳມະເມດຕາ ຫວ້າຍໜ້າປະຕິຄະຫະຮັບເອົາ ແລ້ວຫຼອນວ່າທ່ານທັງຫຼາຍໄດ້ປະມາທະກຳ ຂ້າມກາຍທີ່ຕ່ຳ ໄດ້ຍ່ຳທີ່ສູງ ໄດ້ກະທຳກຳອັນບໍ່ຮູ້ດ້ວຍກາຍວາຈາໃຈ ມາແຕ່ກ່ອນສັນໃດກໍດີ ກໍຮືໄດ້ຜ່ອນສູນຫາຍກາຍເປັນອະໂຫສິກຳ ຢ່າໄດ້ເປັນນິວອລະທຳອັນເປັນໂທດຍິ່ງອະນັນຕາ ໄດ້ຫ້າມເສຍຍັງມັກຄາໄປສູ່ຊັ້ນຟ້າເນລະປານແກ່ທ່ານທັງຫຼາຍ ສັກຢ່ຽງສັກປະການນັ້ນ ຈົ່ງຈັກມີທ່ຽງແທ້ດີຫຼີ. ຕໍ່ນີ້ໄປໜ້າ ແມ່ນວ່າສູເຈົ້າທັງຫຼາຍຈັກຄ້າຂາຍລາຍລ່ອງ ຕ້ອງບ້ານທ່ຽວເມືອງ ວັນຕົກອອກໃຕ້ຂອກໃຕ້ຫົນເໜືອ ກໍຂໍຮືພົບປານໂຊກລາບ ຜາບແພ້ຂ້າເສິກສັດຕູ ຢູ່ກໍຂໍຮືມີໄຊ ໄປກໍຂໍຮືມີໂຊກ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ກໍຂໍຮືໜີໄກເໝືອນນ້ຳກິ້ງຈາກໃບບົວໃບບອນ. ຍາມຕື່ນກໍຂໍຮືສົມດັ່ງກຳປອນ, ຍາມນອນກໍຂໍຮືສົມດັ່ງກຳປາກ. ແມ່ນຈັກກິນຈັກຂາຍກໍຢ່າໄດ້ຜານ, ແມ່ນຈັກຕານກໍຂໍຢ່າໄດ້ສ່ຽງ. ຮືມີອາຍຸທ່ຽງເຕົ້າຍືນຍາວ 120 ຂວບເຂົ້າພະວາສາ ຢູ່ກ້ຳສາສະໜາພະພຸດທະເຈົ້າ ວັນນະເລົ່າງາມສຸຂະພະລະຕາມຕຽມແທ່ງ ຢ່າຫຽດແຫ້ງເບົາບາງ ວ່າສັນນີ້ແທ້ດີຫຼີ. ຕາມດັ່ງກະພະຄາຖາບາລີແຫ່ງອົງສະຫຼີສຳມາພະພຸດທະເຈົ້າ ອາຍຸວັດທະໂກ ທະນະວັດທະໂກ ສິລິວັດທະໂກ ຍະສະວັດທະໂກ ພະລະວັດທະໂກ ວັນນະວັດທະໂກ ສຸຂະວັດທະໂກ ໂຫນຕຸສັບພະທາ. ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນາສັນຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ.